ଜୁହାର, ମୁଇଁ ମିଲି, ମୋର୍ ରୋଷେଇ ଘରକେ ଆପଣମାନକୁ ସ୍ୱାଗତ। ଆଜି ଆମେ ଆଲୁ ଫୁଲକୁବିର ତରକାରୀ କରବା। ଆଲୁ ଫୁଲକୁବି ତରକାରୀ କରବାର୍ ଲାଗି ଆମେ ଆଲୁ ଫୁଲକୁବି ନେଇଛୁଁ। ତାପରେ ଆମେ ମସଲା ଗୁଣ୍ଡ, ଲୁଣ, କାଶ୍ମୀରୀ ରେଡ୍ ଚିଲି ପାଉଡର, ହଳଦୀ, ତେଲ, ଟମାଟୋ କଟା, ପିଆଜ କଟା, ସୋରିଷ, କସ୍ତୁରୀ ମେଥି, ଅଦା ରସୁଣ ଛେଚା, ଧନିଆ ପତ୍ର, ଆର୍ ଆମର୍ ଗରମ ମସଲା, ଆଉ ଟିକେ ପାଣି। କଡ଼େଇ ଆମର୍ ବସେଇ ଦେଇଛେଁ। ଏବେ ଆମେ କଡ଼େଇ ଅନ୍ କରିଦେଇଛେଁ, ଗରମ ହେଇଯାଇଛେ। ଏବେ ଆମେ ତେଲ୍ ପକେଇଦେମା। ଏବେ ଆମେ ଟିକେ ତେଲ୍ ଗରମ ହେଇଯାଉ। ତେଲ୍ ଗରମ ହେଲା ପରେ ଆମେ ସୁରଷୋ ଦେମା। ତେଲ୍ ଆମେ ବଡ଼ ଚାମଚରେ 5 ଚାମଚ ନେଇଯାଇଛେ। ତାପରେ ଏବେ ଆମେ ସୁରଷୋ ଦେଇଦେମା। ସୁରଷୋ ଫୁଟି ଆସଲା ପରେ ଆମେ ପିଆଜ ଦେଇଦେମା। ପିଆଜ ଟିକେ ବ୍ରାଉନ୍ ହେବାର୍ ତକ୍ ଆମେ ଭାଜମା। ପିଆଜ ଟିକେ ବ୍ରାଉନ୍ ହେଇ ଆସଲାନ 2 ମିନିଟ୍ ପରେ, ଏବେ ଆମେ ଟମାଟୋ କଟା ଦେଇଦେବା। ପିଆଜ ଆଉ ଟମାଟୋ ଟିକେ ସିଝି ଆସଲା ପରେ ଆମେ ଆଲୁ ଆଉ ଫୁଲକୋବିକୁ ପକେଇଦେବା। ଏଟାକେ ଟିକେ କଭର୍ କରିଦେବା, ଏବେ 2 ମିନିଟ୍ କଭର୍ କରିଦେବା। ଏବେ ଦେଖମା, 2 ମିନିଟ୍ ଖଣ୍ଡେ ହେଇଗଲାନ, ଆମର ଅଧା ସିଝି ଆସଲାନ। ଏବେ ଆମେ ହଳଦୀ ଗୁଣ୍ଡ ପକେଇଦେବା। କାଶ୍ମୀରୀ ରେଡ୍ ଚିଲି ପାଉଡର ପକେଇଦେବା। ଯିଏ ଯେନ୍ତି ଲଙ୍କା ଖାଏସନ୍ ରାଗ, ସେ ହିସାବେ ପକାବା। ଯିଏ ବେଶୀ ରାଗ ଖାଏସନ୍ ବେଶୀ ପକେଇବେ, ଯିଏ କମ୍ ରାଗ ଖାଏସନ୍ କମ୍ ପକେଇବେ। ଲୁଣ ବି ସ୍ୱାଦ ଅନୁସାରେ ପକାବା। ଆଉ ଏଇଟା ଆମର ଏଭରେଷ୍ଟ ଗରମ ମସଲାଟା, ଏଭରେଷ୍ଟର ମସଲା ଗୁଣ୍ଡ ଟିକେ ପକାଉଛେ। ଲୁଣ ଦେଇଛୁଁ, ଆମେ ଟିକେ ହାଇ ଫ୍ଲେମ୍ରେ ଗୋଟେ 2 ମିନିଟ୍ ରଖିଦେବା। ଲୁଣ ଦେଇଛୁଁ, ତାର୍ ପାଣି ଅନୁସାରେ ଆମର ମସଲା ଗୁଡ଼ାକ ଅଧା ସିଝିଯିବା। 2 ମିନିଟ୍ ଗୁଡ଼େଇ ଦେବା। 2 ମିନିଟ୍ ହେଇଗଲା, ଏବେ ଟିକେ ଦେଖିଦଉ। ଅଦା ରସୁଣ ଆମର୍ ଛେଚା ହେଇଥିଲା, ସେଟା ଏବେ ମୁଇଁ ପକେଇ ଦଉଛେ। ଆପଣ ପେଷ୍ଟ ବି ପକେଇ ପାରବେ, ଅଦା ରସୁଣ ପେଷ୍ଟ। ମୁଇଁ ଛେଚି ଦେଇଛେ। ଛେଚି ଦେଲେ ପାଟିରେ ଟିକେ ଲାଗଲେ ଭଲ୍ ଲାଗ୍ସି, ଚାବି ହେଉଥିଲେ ଖାଇଲା ବେଲକେ। ଅଦା ରସୁଣ ଛେଚା ପରେ ସିମ୍ରେ ରଖିଦେବା ଗୋଟେ 2 ମିନିଟ୍। 2 ମିନିଟ୍ ହେଇଗଲା, ଏବେ ଆମେ ଦେଖମା। ହାଫ୍ ସିଝିଲେ ଏବେ ପାଣି ପକେଇଦେବା ଆମେ। ପାଣି ପକେଇକି ଆମେ ଏବେ ହାଇ ଫ୍ଲେମ୍ରେ ରଖିଦେମା। ଏବେ 5 ମିନିଟ୍ ହେଇଗଲା। 5 ମିନିଟ୍ ହେଇଗଲା ପରେ ଦେଖବା, ଆମର୍ ଫୁଲକୁବି ଆଲୁ ସିଝି ଯାଇଥିବ। ବହୁତ ବଢ଼ିଆ ହେଇଛେ ଆର୍ ବହୁତ ବଢ଼ିଆ ସିଝିଛେ ବି। ଏବେ ଆମେ ଲାଷ୍ଟରେ ଆମର୍ ଗରମ ମସଲା ଦେଇଦେବା। କସ୍ତୁରୀ ମେଥି ଦେଇଦେବା ଆଉ ଧନିଆ ପତ୍ର ଦେଇଦେବା। ଫ୍ଲେମ୍କୁ ଆମେ ଗ୍ୟାସ୍ ପୁରା ବନ୍ଦ କରିଦେବା। ଏବେ ଆମେ କାଢ଼ିଦେବା। ଆଲୁ ଫୁଲକୋବି ତରକାରୀ ଆମର୍ ରେଡ଼ି ହେଇଗଲା।